ຄົນ ຮອບສອງ ຮອບສອງ. ມາແລ້ວ ມາແລ້ວ ໂຕແລກ ໂຕແລກຂອງຮອບສອງ ໂຕແລກຂອງຮອບສອງ. ລໍກ່ອນ ລໍກ່ອນ. ໂຕແລກຮອບສອງ ໂຕແລກຮອບສອງ. ເກຍອິດກະແຮກໝານເລີຍ. ໂອ້ ໃສ່ໃຫຍ່ຢູ່ເດ້ ເນາະ ໃສ່ງາມຢູ່ເດ້. ປະໄປ 30 ນາທີເນາະ. ເກຍແລກເນາະ ແຮກໝານໂຕແລກ. ຍິງໝາຍນີ້ກະຕ້ອງໝານເນາະ. ແມ່ນ ເຮົາໄດ້ແຕ່ລະເທື່ອກັນມານີ້. ຄົນແຕ້ມແລກຂອງຮອບສອງເນາະ. ຮອບສອງ ຮອບສອງ. ປົດ ປະມານນັ້ນແຫຼະ ໃສ່ 3 ຂີດ. ນີ້ ເຮົາປົດອອກມາ ຂີ້ກະເດືອນຈະອອກ ມັນຈະນີ້ເລີຍເນາະ. ນີ້ ປານີ້ຈະຢູ່ນີ້ເລີຍ ນີ້. ໃສ່ໃຫຍ່ຢູ່ ໃສ່ໃຫຍ່ຢູ່. ໂອເຄເນາະ ເກັບປາແລ້ວກໍດຽວລຸ້ນດ່ານຕໍ່ໄປ ລຸ້ນຕໍ່ໄປເນາະ. ຄັນຫາກມີອັນແຕ້ມ ດຽວເຮົາຈະຖ່າຍໃຫ້ເບິ່ງເລື້ອຍໆເນາະທຸກຄົນ. ຮູ້ສຶກວ່າມີຊູນມືເນາະ. ຢ່າຊູມາຊູນ ຢ່າຊູມາຊູນ ຄັນບໍ່ໃຈແທ້ຢ່າມາຊູນມືຜົມ. ໂອ້ ເດ້ໆ ບໍ່ຮູ້ວ່າໂຕນ້ອຍໂຕໃຫຍ່ຕອນນີ້ ໂອ້ ຖືວ່າຖືກແລ້ວ. ເກຍສອງບໍ່ໄດ້ເດ້ທຸກຄົນ ລືມບອກເນາະ ເກຍສອງບໍ່ໄດ້ ອັນນີ້ເກຍສາມລະ. ຢູ່ໃສ ຢູ່ໃສນໍ? ນີ້ ໂອ້ ຍັງດຶງຢູ່ ໂຕນີ້ບໍ່? ບໍ່ແມ່ນ. ເອົ້າ ຄືວ່າຮູ້ສຶກມາແຕ່ໄກແທ້. ເດ້ ຮະ ໃຫຍ່ບໍ່? ໂອ້ ໃຫຍ່ຢູ່ເດ້. ໂອ້ ນີ້ ຮູ້ສຶກມາແຕ່ໄກເລີຍພີ່ນ້ອງ. ງາມໆ ງາມໆ ເນາະ. ມາຢາມຮອບນີ້ໄດ້ສອງແຕ້ມເນາະ ແມ່ນບໍ່? ແມ່ນແຫຼະ ແຕ້ມສອງ ແຕ້ມສອງ. ໂອ້ ຄິດວ່າມັນໃສ່ໂລແລ້ວ. ບໍ່ແມ່ນ ໃສ່ຂີດ. ກ່ອນໜ້ານີ້ໄດ້ໃສ່ໂລເນາະ. ນີ້ ໄປ ລຸຍ ຄິດວ່າແມ່ນໃສ່ໂລ ຄິດວ່າແມ່ນໃສ່ໂລ. ໂອ້ ດຶງແຮງເນາະພີ່ທຸກຄົນ. ອ້າວ ເກັບປາລະ. ໂອ້ຍ ຕິດຕາມເບິ່ງເນາະ ຄັນວ່າໄດ້ອັນແຕ້ມອີກ ດຽວຊິຖ່າຍໃຫ້ເບິ່ງເນາະ. ລຸ້ນນຳກັນເດີ. ສອງແຕ້ມລຽນ ສອງແຕ້ມລຽນ ມັນມີສອງໂຕ ສົມພໍມັນແຮງ. ນີ້ ອູ້ຍ ມິນບໍ່? ອູ້ຍ ມິນ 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 ມິນ. ນີ້ ອີກແຕ້ມໜຶ່ງ. ໂອ້ ຈິຫຼຸດແລ້ວ. ໂອ້ ບໍ່ຫຼຸດງ່າຍໆ ເກາະອັນນັ້ນ ເກາະແກ້ມ. ໂອ້ ໝານໆ ໂຕໃຫຍ່. ໝານໆ ໝານໆ ເຂົ້າກັນເລີຍ ສອງແຕ້ມລະ. ຢ່າງລະສອງແຕ້ມນີ້ກໍໂອເຄແລ້ວນະ. ສ່ຳກັນເລີຍ ກ່ຽວກັນ ລຸ້ນກັນຕໍ່ ໄອ້ນ້ອງກັນເມື່ອກີ້ນີ້ເນາະ ດຶງຂຶ້ນມາເອົາແຮງຊູນຢູ່ ມາເອົາແຮງຊູນຢູ່. ບໍ່ຊູນແລ້ວຕິບັດນີ້ ນິ່ງແລ້ວເດ້. ເຫັນອ້າຍກັບນ້ອງ ມາພຽກໃໝ່ແລ້ວ ຮູ້ສຶກຢູ່ເນາະ. ຈັບປຸບຮູ້ສຶກປັບ ກ້ອນຫີນນ້ອຍຄືເກົ່າຫວາ. ນີ້ ຢູ່ບົນກ້ອນຫີນນີ້ບໍ່ນີ້? ກ້ອນຫີນມັນນ້ອຍ ກໍເລີຍຮູ້ສຶກໄວ. ນີ້ໆໆ ປາຢູ່ນີ້ ນີ້. ໂອ້ ໃສ່ດຽວກັນເລີຍ ໃສ່ທໍ່ກັນເລີຍ. ອັນໃດລະ? ໂອ້ ຈັບແລ້ວຮູ້ສຶກເລີຍ. ໂອ້ ພໍດີຫຼຸດ ປົດງ່າຍໆເລີຍນີ້. ໂອເຄເນາະ ທຸກຄົນຕິດຕາມເບິ່ງ. ແມ່ນ ເຮົາກໍດຶງອອກມາເກືອບໝົດແລ້ວ ແຕ່ວ່າເຮົາຊິໃສ່ໃໝ່. ນີ້ ດຽວລຸ້ນໄປຍາວໆແລ້ວຊັ້ນນະ. ເຮົາຢ້ານຈະເປັນຄືອັນພຽກແລ້ວນີ້ ວາງປຸບ ແຕ່ວ່າມິດແລ້ວເດ້. ພຽກນີ້ກ້ອນຫີນນ້ອຍເນາະທຸກຄົນ. ອູ້ ນີ້ເຫຍື່ອໝົດ. ພຽກນີ້ກ້ອນຫີນນ້ອຍ ແລ້ວເວລາປາກິນແລ້ວມັນຮູ້ສຶກ ຄວາມຮູ້ສຶກໄວ. ຮູ້ສຶກຊູນມື ມີການຊູນມືເລັກນ້ອຍ ຕອນນີ້. ນີ້ ໂອ້ຍ ເດ້ ບໍ່ນ້ອຍເດ້ ໂອເຄຢູ່ເດ້. ຄັກຢູ່ເດີນີ້. ໄດ້ຄຳຖາມຂອງທີ່ອ້າຍເມກວ່າ ຂີ້ກະເດືອນມັນຈະໄປໃສເດ້ ຂີ້ກະເດືອນ. ໂຍນທາງຂ້າງນີ້ ຢ້ານສຽວມັນຕົກ. ຄາຢູ່ຄໍນີ້ແຫຼະ. 10 ໂມງຢູ່ບໍ່ 10 ໂມງປາຍ ເກືອບ 11 ໂມງຢູ່ບໍ່ 10 ໂມງເຄິ່ງ. ແມ່ນ. ເອົາ ທຸກຄົນ ຫຼັງຈາກທີ່ເຮົາຢາມເບັດຮອບສອງແລ້ວນີ້ ນີ້ກໍຜົນງານ ໂຕນີ້ ສອງໂຕນີ້ມີຜົນງານຮອບໜຶ່ງ ຮອບສອງມັນຢູ່ນີ້ ຈະລີ້ຢູ່ໃນນີ້ ເຫັນແຕ່ໜວດນະ ກັບຫາງແດງໆ ໄດ້ປະມານສີ່ຫ້າໂຕ ຄືທຸກຄົນເຫັນຢູ່ໃນຄລິບຫັ້ນແຫຼະເນາະ. ຈະປະມານນັ້ນເລີຍ. ຕອນເຊົ້ານະທຸກຄົນ ຕອນນີ້ກໍເຊົ້າແລ້ວລະ ແຕ່ວ່າເຮົາຈະອອກໄປຢາມເບັດ ແຕ່ກໍອອກໄປບໍ່ໄດ້ນີ້ ຝົນຕົກ ພາກັນນອນຟູບຢູ່ນີ້ ຢູ່ນີ້ ພະເອກເຮົາຍັງນອນຢູ່. ໂອ້ ຊິນອນຫຼັບ ຈະໄດ້ ກິ້ງໄປກິ້ງມາຢູ່ ໂອ້ຍ ນອນຍາກຄືຍາກວ່າ. ອາກາດຕອນນີ້ນີ້ ໂອ້ຍ ຈິງ ຊິຫຼັບ ຊິຫຼັບບໍ່ໄດ້ ຊິຫຼັບ ຊິຫຼັບລະມືຈັງ ຊິຫຼັບ ຊິຫຼັບລະຂາຈັງຊີ້ນະ. ອາກາດນີ້ໜາວ ຕອນນີ້ໜາວສຸດໆ ຝົນຕົກອີກ ກໍເລີຍລີ້ຢູ່ໃນເຕັນກ່ອນ. ແຕ່ອ້າຍເມກນີ້ ລາວເປັນຄົນມັກອາກາດເຢັນເນາະ ຕອນນີ້ກຳລັງນັ່ງຕາກລົມແບບເຢັນຊ່ຳຊົມວິວ. ໂອ້ຍ ຢູ່ໄດ້ເນາະ ອາກາດເຢັນນີ້ ເຮົານີ້ຢູ່ບໍ່ໄດ້ ເຮົານີ້ໜາວ. ຖ່າຍບັນຍາກາດໃຫ້ເບິ່ງ ເຊົ້າຝົນຕົກ. ຝົນຕົກກໍຢ່າ ຈັກໜ່ອຍຊິອອກໄປຢາມລະ ອອກໄປກູ້ເບັດເນາະ. ດຽວຕິດຕາມເບິ່ງນຳກັນວ່າມັນຊິໄດ້ຈັກໂຕເນາະ ໄດ້ຕື່ມຕ່ອນບໍ່. ໂອເຄເນາະ ຕອນນີ້ເກັບເຄື່ອງ ກຽມເຄື່ອງຫຍັງລຽບຮ້ອຍໝົດລະ ກຽມຕົວໄປຢາມເບັດ ກູ້ເບັດ ແລ້ວກໍກັບເລີຍນີ້. ເບິ່ງຜູ້ໃດແຕ່ລະຄົນກໍພ້ອມ ສອງຈຸດໃຊ່ປະ ຕອນນີ້ທີ່ເຮົາຈະໄປ ບໍ່ ສອງຈຸດຈັກເທື່ອ ໄມ່ ໝາຍເຖິງທາງນີ້ອະ ຝັ່ງນີ້ອະ ຫຼາຍ ຫຼາຍແລ້ວເນາະ ມີແຕ່ດ່າງດຽວນີ້. ເອີ ດ່າງດຽວ ສະແດງວ່າຢູ່ນີ້ມີອັນ ສີ່ຫ້າຈຸດ ຢູ່ຫ້າ ມີຫົກຈຸດ ເອົ້າ ທັງມອງ ຢູ່ນີ້ດ່າງດຽວ ໂຄກ ແລ້ວນອນຄືນດຽວ ອ້າຍເມກຫຼົງທາງລະ ແລ້ວຄົນລົງເຮືອໄປກູ້ເບັດບາດນີ້. ເນີ້ຍ ມັນຈຸດທີ່ໄກທີ່ສຸດທີ່ເຮົາມາວາງ ຄືຕົງນີ້ເລີຍ. ໃຊ່ ອັນນີ້ຄືເຊົ້າວັນຈັນນັ້ນເອງນະ. ກ່ອນ ຢ່າຟ້າວ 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 ຂ້ອຍເຮັດເອງ. ເອີ ດຶງໄດ້ປະ? ໂອ້ ຂອງແທ້ວະ ໂອ້ຍ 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 ຂອງແທ້ ຂອງແທ້. ເບິ່ງ ເອົາໄມ້ພາຍມາກ່ອນ. ເຈີເບັດພຽກທີ່ເຮົາວາງໄວ້ແລ້ວນະ. ເອົາ ຢາມເບິດແລ້ວຈຶ່ງແກ້ຕິ. ມາດູນະ ວ່າເປັນໄງບ້າງ. ເມື່ອວານມາຈຸດນີ້ສອງຮອບ ແຕ່ວ່າໄມ່ໄດ້ນະ. ເອົາ ມັນອັນນັ້ນຕິ ທາງລຸ່ມບໍ່ມີດານຫີນບໍ່ເລີຍ. ວິວສວຍໆ ທຸກຄົນດູດິ. ສາຍເຕັກກໍມີເຮເນາະ ເຕັກເກດເນາະ. ອັນນີ້ເກົ່າອະ Good morning. ທີ່ມີເຮ ແຕ່ວ່າອັນເດີນບໍ່ມີເຮ. ໂອ້ ບໍ່ຕິດກະບໍ່ເຮປານໃດ. ຂອມໃຫຍ່ເດ້ນີ້. ບໍ່ວ່າດອກ ອັນເດືອນກໍໄດ້ ເພາະວ່າຂະໜາດປາດຸກກໍຍັງບໍ່ໄດ້ວ່າຊິໄດ້ຕະຫຼອດເນາະ. ດຽວເຮົາ ຖ້າເຜື່ອໄດ້ຈະຖ່າຍດູແລ້ວກັນ. ເອົາກູ້ເລີຍ. ເອົາ ບາງທີມັນຕິດ ມັນກໍບໍ່ມີອັນຈ່ອງຕົວະ. ເອີ ແຕ່ມັນຕິດກ່ອນເນາະ. ມັນແລ້ວໄປເລີຍ. ຢ່າໄດ້ ຢ່າປະໝາດໄດ້ ຢ່າປະໝາດພາຂີ້ໝ້ຽງໄດ້. ອັນນັ້ນ ໜ່ວຍຕຶກໆ ກໍໄດ້ຫັ້ນນະ. ມື້ໜ້າຄັນວ່າອັນນະ ເຮົາມາຫັ້ນນະ. ປາໂຕນີ້ ແທ້ ແທ້ຫວະ ແທ້ຫວະ. ໂອ້ຍ ບໍ່ແທ້ເດ້ນີ້ ບໍ່ແມ່ນຂີ້ໂມ້ເດ້ນີ້ ຂອງແທ້ເດ້ນີ້ນະ. ໂອ້ ເດ້ ໃຫຍ່ ໃຫຍ່ ໂອ້ຍ ແຕ້ມແລກ ແຕ້ມແລກ. ເອົາອັນນີ້ເລີຍ ນີ້ ນຸ້ຍ ກະດຶບ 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 ກະດຶບໄປ. ໂອ້ ເຫັນຊັດດີກວ່າຕອນກາງຄືນ ກະດຶບ ກະດຶບໄປ ກະດຶບ ດຶບໄປ. ນີ້ ຊູມໃຫ້ດູເລີຍ ໃບໄມ້ອ່ອນ. ປຸ້ງ ມັນກໍຄື ເຫື່ອໄຫຼເນາະ. ກິນແລ້ວກໍນອນ. ເອົ້າ ຢ່າເພິ່ງຍົກ ແສງງາມ. ແລ້ວເຈົ້ານອນກໍຊັກໃຍຫຸ້ມຕົວ. ປາຄັງນະ ປາກົດຄັງ ປາກົດຄັງ. ນີ້ມີແຕ່ປາຄັງນະ ເຈີປາຄັງ ປາຄັງ ປາເຄິງ. ຫຼັງຈາກທີ່ໂຄວິດມັນອັນລ່ອນໄປຫຼາຍເທື່ອເຕີບ ໜ້າຈະຕົວນີ້ດຽວມາກິນລ່ອນ. ອັນນີ້ຖືວ່າເປັນຕົວທີ 14 ເນາະ. ນັບໄດ້ຂະໜາດນັ້ນ. ໂອ້ ຖືວ່າຮອບນີ້ນີ້ກໍບໍ່ແຫ້ວເນາະ. ຫຼາຍເກມເຮົາກໍຖືວ່າໂອເຄຢູ່. ກ່ອນຕອນເຮົາມາຫັ້ນໄດ້ຈັກໂຕ ໄດ້ແປດເກົ້າໂຕຕົວເນາະ. ແມ່ນ. ໂອເຄ ດຽວຄ່ອຍຖ່າຍໄປດູເລື້ອຍໆແລ້ວກັນເນາະ. ໂອເຄທຸກຄົນ ບັດນີ້ກ້າວເຂົ້າມາສູ່ໄລຍະການກູ້ເບັດແບບຍາວໆໄປເລີຍເນາະທຸກຄົນ ເພາະວ່າຕອນເຊົ້າມັນບໍ່ໄດ້ເນາະ ມັນໄດ້ແຕ່ໂຕດຽວເທົ່າທີ່ທຸກຄົນເຫັນນັ້ນແຫຼະເນາະ. ມັນເປັນປາເຄິງໂຕດຽວ ແລະມັນຖືກພຽກສຸດທ້າຍທີ່ເຮົາໄປໃສ່ ແລ້ວເຮົາໄດ້ຢາມພຽກສຸດທ້າຍເປັນພຽກທຳອິດເນາະ. ປາເຄິງໂຕນັ້ນກໍໄຊປະມານ 5 ຂີດ 6 ຂີດນີ້ແຫຼະ ກໍຖືວ່າເປັນໄຊໃຫຍ່ ໄຊງາມໆພໍສົມຄວນເນາະທຸກຄົນ. ກໍຄືວ່າມັນບໍ່ໄດ້ປາ ແລ້ວກໍມີແຕ່ໃຫ້ທຸກຄົນເບິ່ງວິທີການກູ້ເບັດເນາະ ແບບມົ້ວໆໄປເລີຍ ນີ້ເບິ່ງຍາວໆ ເບິ່ງການກູ້ເບັດແບບຍາວໆໄປເລີຍ ແລ້ວກໍກັບຊົມທຳມະຊາດເນາະ. ນີ້ເຮົານັ່ງຢູ່ຫົວເຮືອນີ້ແຫຼະ ງອຍຫົວເຮືອນີ້ ກູ້ເບັດໄປເລື້ອຍໆເນາະທຸກຄົນເນາະ. ໃຊ້ເວລາການກູ້ເບັດນີ້ກໍດົນເຕີບເນາະ ປະມານເກືອບ 30 ນາທີພຸ້ນແຫຼະທຸກຄົນເນາະ. ໂອເຄເນາະທຸກຄົນ ຕອນນີ້ກໍມາຮອດທ່າເຮືອແລ້ວ ກຽມຂຶ້ນແລ້ວນີ້ ກຽມກັບລະ ງານ ຄົນງານ ເອົາ ຕົວໃຫຍ່ຢູ່ເດ້ນີ້ ຍັງ ເອົາຂຶ້ນໄວ້ນີ້ກ່ອນ ກໍໄດ້ຫຼາຍຢູ່ເນາະ ຖືວ່າໄດ້ຫຼາຍຢູ່. ໂອເຄ ຈະປະມານນີ້ແຫຼະທຸກຄົນ ໜ້າຈະບໍ່ໄດ້ໄປສະຫຼຸບຢູ່ເຮືອນຫຼາຍ ກໍຈະໄດ້ສະຫຼຸບຢູ່ນີ້ ປະມານນີ້ແຫຼະ. ນີ້ ເປັນຈັ່ງໃດຕໍ່ມື້ນີ້? ໂອ້ ຖືວ່າໂອເຄຢູ່ເນາະ ຮອບນີ້ເນາະ ແຕ່ວ່ານະ ບໍ່ໄດ້ໄຊໃຫຍ່ເນາະ ເສຍດາຍທີ່ບໍ່ມີໄຊໃຫຍ່ ແຕ່ວ່າໄດ້ໄຊສ່ຳນີ້ ໃຫ້ສ່ຳນີ້ກໍຖືວ່າມ່ວນລະ ດີກວ່າບໍ່ໄດ້ເລີຍ. ຄັກຢູ່ ຄັກຢູ່ ມາອີກຕິມື້ໜ້າ? ເອີ ມາຢູ່ ມື້ໜ້າກໍຊິ ເຈົ້າຊິເສັງຈັກວິຊານີ້ເອົາ? ອີກສອງສາມວິຊານີ້ແຫຼະ. ຕານາຍເນາະ ເສັງ ເສັງອາທິດໜຶ່ງເທື່ອໜຶ່ງ ອາທິດໜຶ່ງເທື່ອໜຶ່ງ ບໍ່ແລ້ວຈັກເທື່ອ ຄືໄດ້ກົດກັນຢູ່ຫັ້ນແຫຼະ. ໂອເຄທຸກຄົນ ຄລິບນີ້ກໍຈະຈົບໄປພຽງເທົ່ານີ້ເນາະ ກໍຈະປະມານນີ້ແຫຼະ. ຝາກກັນຕິດຕາມຜົນງານເດີ ເຮົາກໍແມ່ນຊ່ອງໜ້າໃໝ່ເນາະ ອາດຈະເວົ້າມີຫຍັງຕິດຂັດອັນໃດກໍຂໍໃຫ້ອັນນັ້ນ ໃຫ້ອະໄພກັນເດີທຸກຄົນ. ໃຜທີ່ເປັນ FC ຊ່ອງໂຕຍກໍຝາກກົດຕິດຕາມໃຫ້ທຸກຄົນ ເພາະວ່າຢາກໃຫ້ພັນກົດໄວໆເນາະ ຢາກໃຫ້ມີຜູ້ຕິດຕາມພັນຄົນໄວໆ ເພາະວ່າຄັນວ່າຜູ້ຕິດຕາມຮອດພັນກໍຊິໄດ້ຜ່ານກົດໄປຂັ້ນໜຶ່ງວ່າຊັ້ນຊະ. ແມ່ນ ແຕ່ກໍຍັງຊິມີຂັ້ນຕອນສອງ ແລ້ວກໍຄັນຂັ້ນຕອນສອງຜ່ານແລ້ວກໍສາມາດແບບວ່າພໍຊິມີລາຍໄດ້ເຂົ້າມາເນາະ ເພາະວ່າກໍຫາປາແດ່ ພໍມີຄ່ານ້ຳມັນລົດເນາະ ເອເກເນາະ. ແມ່ນລະ ໂອເຄ ສຳລັບຄລິບນີ້ກໍຂໍກ່າວຄຳວ່າສະບາຍດີເນາະ ບາຍບາຍທຸກຄົນ. ສະບາຍດີເດີ ບາຍບາຍ.